ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ ܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܚܠܘܨܝܐ ܐܘ ܡܨܚ ܩܪܚ ܠܗ قانون ܓܝ ܠܘܣܘܟ، ܠܐܚܪ̈ܐ ܡܚܘܝܕܐ ܘܗܪ ܗܕܟ ܩܢܘܢܐ ܕܐܒܘܓܕܪܘ، ܘܫܩܠ ܗܘܐ ܠܢ ܚܕܟܡܐ ܛܘܦܣ̈ܐ ܐܘ ܫܪܚ ܗܘܐ ܠܢ ܒܘܬ ܡܘ، ܒܘܬ ܐܚܪܐ ܡܘܠܝܐ ܠܗܘܦܐ، ܘܫܩܠ ܗܘܐ ܠܢ ܚܕܟܡܐ ܛܘܦܣ̈ܐ ܚܘܠܠ ܗܘܐ ܠܢ ܐܠܗ. ܐܚܢܢ ܐܡܝܪ ܗܘܐ ܠܢ ܓܘ ܕܪܫܐ ܥܒܝܪܐ ܫܝ ܟܠ ܚܕ ܡܘܠ ܡܢ ܐܝܢܝ ܗܘܦܐ ܕܗܘܐ، ܟܡܐ ܕܗܘܐ ܝܘܩܪܐ ܕܝܗ، ܐܚܪܐ ܕܝܗ ܝܠܗ ܟܡܐ؟ 22.4 ܠܝܬܪ، ܐܘ ܦܐܫ ܩܪܝܐ ܒܐܚܪܐ ܡܘܠܝܐ. ܟܐ ܛܘܦܣܐ ܐܝܡܢ ܗܘܐ ܠܝ ܗܝܕܪܘܓܝܢ ܟܘܬܠܐ ܕܝܗ ܝܠܗ، ܗܘܦܐ ܕܗܝܕܪܘܓܝܢ ܟܘܬܠܐ ܕܝܗ 32 ܓܪܡ، ܚܕ ܡܘܠ ܡܢ ܕܝܗ ܐܚܪܐ ܕܝܗ ܒܗܘܐ 22.4 ܠܝܬܪ. ܘܐܢ ܗܘܐ ܠܢ ܗܘܦܐ ܒܘܫ ܩܠܘܠܐ ܕܝܠܗ ܗܘܦܐ ܕܗܝܕܪܘܓܝܢ، ܐܝܡܢ ܗܘܐ ܚܕ ܡܘܠ ܡܢ ܕܝܗ ܟܘܬܠܐ ܕܝܗ ܝܠܗ 2، ܐܝܡܢ ܗܘܐ ܚܕ ܡܘܠ ܡܢ ܕܝܗ ܐܚܪܐ ܕܝܗ ܝܠܗ ܫܒܝܐ 22.4 ܠܝܬܪ. ܒܘܬ ܐܗܐ ܕܪܫ ܗܘܐ ܠܢ ܚܕܟܡܐ ܫܘܐܠ̈ܐ، ܫܚܠܦܬܐ ܕܡܘܠ ܩܐ ܐܚܪܐ، ܐܚܪܐ ܩܐ ܡܘܠ، ܘܕܗܘܦܐ. ܣܪ ܗܘܐ ܠܢ ܚܕ ܐܚܝܢܘܬܐ، ܐܚܝܢܘܬܐ ܐܘ ܐܣܪܐ ܒܝܢ ܐܚܪܐ ܘܡܘܠ، ܡܘܠ ܘܐܚܪܐ ܕܗܘܦܐ ܝܗܘܐ ܡܘ؟ ܝܗܘܐ 22.4 ܠܝܬܪ. ܕܪܫܐ ܕܐܕܝܘܡ ܕܐܬܚ ܚܕܟܡܐ ܙܝܕܚ ܠܕܐܗܐ ܥܡܠܝܬܐ ܕܐܗܐ ܫܘܐܠܐ، ܫܚܠܦܬܐ ܕܡܘܠ ܩܐ ܠܝܬܪ، ܠܝܬܪ ܩܐ ܡܘܠ، ܡܙܝܕܚ ܚܕ ܦܣܘܥܬܐ ܐܚܪܬܐ. ܦܣܘܥܬܐ ܕܡܙܝܕܚ ܠܗ ممكن ܝܠܝ ܟܘܬܠܐ ܘܛܠܒ ܐܚܪܐ. طلاب، ܐܚܢܢ ܠܝܬ ܠܢ ܚܕ ܐܣܪܐ، ܚܕ ܐܚܝܢܘܬܐ ܒܝܢ ܟܘܬܠܐ ܘܐܚܪܐ، ܒܣ ܐܝܬ ܠܝ ܒܝܢ ܡܘܠ ܘܐܚܪܐ. ܩܕ ܐܢܐ ܡܨܢ ܝܠܝ ܟܘܬܠܐ ܕܚܕ ܗܘܦܐ ܛܠܒ ܐܚܪܐ ܕܝܗ، ܩܕ ܡܨܢ ܦܠܛܢ ܠܗ، لازم ܩܕܡܝܐ ܡܛܢ ܩܢܛܪܘܢ ܕܝܠܗ ܡܢܝܢܐ ܕܡܘܠܬ، ܚܪܬܐ ܡܢ ܡܢܝܢܐ ܕܡܘܠܬ ܒܥܒܕܢ ܠܗ ܐܚܪܐ. ܘܐܚܢܝ ܐܗܐ ܥܡܠܝܬܐ ܗܘܦܟܐ ܫܝ ممكن ܝܠܝ ܐܚܪܐ ܛܠܒ ܟܘܬܠܐ ܕܝܗ. ܐܗܐ ܐܟܝܕ ܫܘܐܠܐ ܡܨܚ ܡܦܠܛܚ ܠܗ ܒܡܨܥܝܘܬܐ ܕܟܘܬܠܐ ܡܘܠܝܬܐ. ܟܘܬܠܐ ܡܘܠܝܬܐ ܫܩܝܠܚ ܠܗ ܓܘ course ܩܕܡܝܐ ܫܝ، ܕܐܟܝ ܡܨܚ ܡܦܠܛܚ ܟܘܬܠܐ ܡܘܠܝܬܐ ܕܐܝܢܝ ܡܪܟܒܐ ܕܐܝܬ ܠܢ، ܒܝܠܝ ܟܘܬܠܐ ܕܟܬܝܬܐ ܕܟܠ ܚܕ ܐܣܚܣܐ ܘܡܨܥܝܘܬܐ. ܐܗܐ ܟܘܬܠܐ ܕܟܬܝܬܐ ܓܘ ܫܘܐܠܐ ܡܨܚ ܡܦܠܛܚ ܠܗ ܟܘܬܠܐ ܡܘܠܝܬܐ، ܡܘܦܠܚܚ ܠܗ ܓܘ ܐܝܢܝ ܩܢܘܢܐ ܕܣܢܝܩܚ ܐܠܗ. ܕܐܬܚ ܡܫܪܚ ܫܘܐܠܐ ܛܘܦܣܢܝܐ، ܐܘ ܛܘܦܣܢܝܐ ܕܝܠܗ 2/5 ܠܦܐܬܐ 132، ܝܠܗ ܒܘܬ ܐܗܐ ܥܡܠܝܬܐ. ܡܐ ܛܠܒܐ ܡܢܝ طلاب؟ ܐܡܪ ܠܢ ܦܠܛ ܡܢ ܦܘܥܠܐ ܟܝܡܝܐ. ܐܝܬ ܠܝ ܚܕ ܦܘܥܠܐ ܟܝܡܝܐ، ܦܠܛ ܡܢ ܕܝܗ 98 ܡܝܠܝܠܝܬܪ. ܐܢܐ ܐܟܐ ܪܒܐ ܗܫܝܪ ܗܘܝܢ. 98 ܡܝܠܝܠܝܬܪ. ܐܢܐ ܠܝܬ ܠܝ ܚܕ ܐܣܘܪܐ ܒܝܢ ܡܝܠܝܠܝܬܪ ܘܟܘܬܠܐ ܐܘ ܡܘܠܬ. ܐܝܬ ܠܝ ܒܝܢ ܠܝܬܪ ܘܡܘ؟ ܡܢܝܢܐ ܕܡܘܠܬ. ܒܘܬ ܐܗܐ ܗܢ ܗܫܝܪ ܚܕܝܘܬܐ ܗܘܠܝ ܠܝ ܐܚܪܐ. ܓܘ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܒܪܝܬ. ܡܘ ܝܠܗ ܗܘܦܐ ܬܪܝܢܐ ܕܐܘܟܣܝܕ ܕܟܒܪܝܬ؟ ܐܚܪܐ ܕܝܗ ܝܠܗ ܟܡܐ؟ 98 ܡܝܠܝܠܝܬܪ. ܗܘܠ ܡܢ ܬܚܘܬ ܫܪܛܐ ܕSTP، ܡܐ ܝܠܗ ܟܘܬܠܐ ܕܐܗܐ ܗܘܦܐ؟ ܒܡܘ ܚܕܝܘܬܐ؟ ܐܢ ܡܬܢ ܒܠܐ ܚܕܝܘܬܐ ܕܡܘ؟ ܓܪܡ. ܡܘ ܛܠܒ ܠܝ؟ ܒܟܘܬܠܐ ܕܐܗܐ ܗܘܦܐ، ܐܠܐ ܐܚܟܝ ܕܐܟܝ؟ ܒܓܪܡ. ممكن ܛܠܒ ܠܝ ܒܡܝܠܝܓܪܡ، ممكن ܛܠܒ ܠܝ ܒܟܝܠܘܓܪܡ. ܐܚܢܢ ܐܝܬ ܠܢ ܐܣܘܪܐ ܒܝܢ ܕܐܟܝ ܫܚܠܦܚ ܟܝܠܘܓܪܡ ܘܓܪܡ ܘܡܝܠܝܓܪܡ. ܬܐ ܐܬܢ ܫܪܢ ܐܗܐ ܫܘܐܠܐ، طلاب، لازم ܥܒܕܢ ܚܕ ܣܡܠܬܐ ܐܘ ܚܕ ܕܐܟܝ ܡܫܢܢ ܦܣܘܥܬܐ ܦܣܘܥܬܐ. طلاب، ܐܘ ܗܘܠܝ ܠܝ ܡܘ؟ ܗܘܠܝ ܠܝ ܡܝܠܝܠܝܬܪ. ܐܢܐ لازم ܐܝ ܡܝܠܝܠܝܬܪ ܥܒܕܢ ܠܗ ܠܝܬܪ ܒܡܨܥܝܘܬܐ ܕܡܘ؟ ܡܨܥܝܘܬܐ ܕܐܠܦܐ. ܐܚܢܝ ܝܕܥܚ ܕܐܟܝ ܡܫܚܠܦܚ ܠܝܬܪ ܩܐ ܡܝܠܝܠܝܬܪ، ܡܝܠܝܠܝܬܪ ܩܐ ܠܝܬܪ، ܝܠܗ ܡܥܡܠܐ ܫܚܠܦܬܐ ܝܠܗ ܐܠܦܐ. ܚܪܬܐ ܡܢ ܠܝܬܪ ܥܒܕܢ ܠܗ ܡܘ؟ ܡܘܠ. ܕܡܘ؟ ܕܗܘ ܗܘܦܐ ܕܐܝܬ ܠܢ. ܚܪܬܐ ܒܡܨܥܝܘܬܐ ܕܡܘ؟ 22.4 ܠܝܬܪ. ܚܪܬܐ ܡܢ ܡܘܠ ܕܗܘܦܐ ܕܐܝܬ ܠܢ ܥܒܕܢ ܠܗ ܟܘܬܠܐ ܕܝܗ ܒܡܨܥܝܘܬܐ ܕܟܘܬܠܐ ܡܘܠܝܬܐ، M capital. ܡܨܥܝܘܬܐ ܕܡܘ؟ ܟܘܬܠܐ ܡܘܠܝܬܐ. ܕܐܬܚ ܫܪܚ ܚܙܚ ܕܐܟܝ ܡܨܚ ܡܛܚ ܠܦܠܛܐ ܕܐܝܬ ܠܢ. ܕܐܬܢ خطوة ܩܕܡܝܬܐ ܡܛܒܩܢ ܐܝܗܝܘܐ ܘܓܢܝܙܐ ܕܝܗ ܡܘ ܝܠܗ؟ ܐܝܗܝܘܐ ܝܠܗ ܐܚܪܐ ܒܡܝܠܝܠܝܬܪ ܘܓܢܝܙܐ ܝܠܗ ܟܘܬܠܐ ܒܓܪܡ. ܕܐܬܢ ܛܒܩܢ ܩܢܘܢܐ ܕܝܗ ܝܠܗ ܡܘ؟ ܐܝܡܢ ܐܬܢ ܚܙܢ ܡܝܠܝܠܝܬܪ ܥܒܕܢ ܠܝܬܪ، دائما ܙܘܪܐ ܩܐ ܓܘܪܐ ܝܠܗ ܦܠܚ، ܗܪ ܗܕܟ ܓܘܪܐ ܩܐ ܙܘܪܐ ܥܦܦ. ܐܝܬ ܠܢ ܟܡܐ؟ ܐܝܬ ܠܢ 98.0 ܡܝܠܝܠܝܬܪ. ܒܘܬ ܩܕ ܐܢܐ ܥܒܕܢ ܠܝܬܪ، ܐܢܐ ܒܥܝܢ ܚܕܝܘܬܐ ܕܠܝܬܪ، ܟܠ ܚܕ ܠܝܬܪ ܝܠܗ مقابل ܟܡܐ؟ مقابل 1000 ܡܠܝ ܠܬܪ. ܩܕ ܡܠܝ ܠܬܪ ܓܕ ܡܢ ܡܠܝ ܠܬܪ ܦܝܫܐ ܠܝ ܐܚܟܝ ܚܕܝܘܬܐ ܕ1000. ܘܫܘ ܟܡܐ؟ ܫܘ ܟܡܐ؟ 98 ܡܢ 1000. 98 ܡܢ 1000 ܫܘ ܟܡܐ؟ 0.098 ܠܬܪ. ܐܝ طلاب ܚܕ ܦܣܥ ܬܡܐ ܥܒܕܢ ܠܗ. ܐܢܐ ܡܨܢ ܟܠܗ ܥܒܕܢ ܠܗ ܡܘܚܕܕܐ. ܚܪܬܐ، ܐܝܬܠܝ ܠܬܪ ܘܒܥܝܢ ܡܘܠ. ܡܨܥܝܘܬ ܡܘ؟ ܐܟܪܐ ܡܘܠܝܐ. ܡܨܚ ܩܪܚ ܡܢܝܢܐ ܕܡܘܠ ܫܘܐ ܡܘ ܐܝܬܠܢܝ؟ ܐܝܬܠܢܝ ܐܟܪܐ ܕܐܝܬܠܝ ܦܠܚ ܐܟܪܐ ܡܘܠܝܐ. ܡܢܝܢܐ ܕܡܘܠܬ ܫܘܐ. ܐܟܪܐ ܕܝܢ ܟܡܐ ܝܠܗ؟ ܗܘܠܝ ܠܗ ܝܠܗ ܟܡܐ؟ 0.098 ܠܬܪ. ܦܠܚ ܐܟܪܐ ܡܘܠܝܐ ܕܝܢ ܟܡܐ ܝܠܗ ܓܘ ܫܘܐܠܐ ܗܘܠܝ ܠܗ ܠܢ ܐܘ ܠܐ ܝܠܗ ܠܢ. ܐܚܢܝ لازم ܝܕܥܚ ܠܗ. لازم ܝܕܥܚ ܟܠ ܚܕ ܡܘܠ ܡܢ ܐܝܢܝ ܗܘܦܐ ܕܐܝܬܠܢܝ ܝܠܗ مقابل ܟܡܐ؟ 22.4 ܠܬܪ، ܘܝܠܗ ܟܡܐ؟ 22.4 ܠܬܪ. ܩܕ ܠܬܪ ܐܙܠ ܡܢ ܠܬܪ ܦܝܫܐ ܠܝ ܐܚܟܝ ܚܕܝܘܬܐ ܕܡܘܠ. ܘܦܠܛܐ ܟܡܐ؟ ܕܐܬܚ ܦܠܚܚ ܠܗ 0.22 ܐܝܬܠܢܝ 0.098 ܦܠܚ 22.4، ܦܠܛܐ ܠܝ 0.04. 0.04. ܦܠܛܐ ܠܝ ܟܡܐ؟ 0.004 ܡܘܠ ܡܢ ܗܘܦܐ ܕܐܝܢܝ ܝܠܗ؟ SO2. ܐܢܐ ܠܐ ܒܥܝܢ ܡܘܠܐ ܕܝܗ، ܒܥܝܢ ܡܘ؟ كتلة ܕܝܗ. ܡܨܚ ܡܨܥܝܘܬܐ ܕكتلة ܡܘܠܝܬܐ ܡܦܠܛܚ ܠܢ كتلة ܕܝܗ. كتلة ܕܝܗ ܕܝܠܗ m small ܫܘܐ ܡܘ؟ ܫܘܐ كتلة ܡܘܠܝܬܐ ܒܘܬ ܡܢܝܢܐ ܕܡܘܠܬ. كتلة ܡܘܠܝܬܐ ܟܡܐ ܝܠܗ؟ ܓܘ ܫܘܐܠܐ ܒܝܠܢ ܟܠ ܚܕ ܡܢܝܗܝ ܐܚܢܝ ܡܨܚ ܦܠܛܚ ܠܗ ܟܠܗ ܡܘܚܕܕܐ. ܐܚܢܝ ܝܕܥܚ ܐܘܟܣܝܓܝܢ ܝܠܗ 16، ܐܝܬܠܢ ܬܪܝ ܕܟܬܐ ܬܡܢ ܗܝܕܪܘܓܢ ܐܘܟܣܝܓܝܢ، ܬܪܝ ܒܘܬ 16 32، ܘܟܒܪܝܬ ܝܠܗ 32، ܐܢܝ 32، 32، ܐܢܝ 64. ܕܐܬܚ ܥܒܕܚ ܠܗ 0.0040 ܒܘܬ 64 ܓܪܡ، ܦܠܛܐ ܠܝ ܥܠ ܡܘܠ. ܐܚܟܝ ܝܠܗ ܡܘܠ، ܩܕ ܡܘܠܬ ܐܙܠܝ ܡܘܠܬ، ܦܠܛܐ ܠܝ كتلة ܕܝܗ ܕܝܠܗ 0.280 ܓܪܡ ܡܢ SO2. 0.280 ܓܪܡ ܡܢ SO2. ܐܘܐ ܚܕ ܫܘܐܠܐ ܐܝܬܠܢ، ܐܘ ܚܕ ܫܘܐܠܐ ܛܘܦܣܢܝܐ ܕܝܠܗ ܠܦܐܬܐ ܕ132، 2، 5. طلاب، ܕܐܬܚ ܡܚܠܚ ܠܢ ܚܕ ܫܘܐܠܐ ܐܚܪܢܐ، ܝܠܗ ܗܦܟܐ ܕܐܗܐ ܥܡܠܝܬܐ. ܐܘ ܫܘܐܠܐ ܕܐܟܝ ܝܠܗ؟ ܗܘܠܝ ܠܝ كتلة ܕܚܕ ܗܘܦܐ ܘܗܘܠ ܛܠܒ ܠܝ ܐܟܪܐ ܕܝܗ. ܗܦܟܐ ܕܐܗܐ ܫܘܐܠܐ. ܐܘ ܫܘܐܠܐ ܗܘܐ ܠܝ ܡܘ؟ ܗܘܐ ܠܝ ܐܟܪܐ ܕܝܗ ܘܗܘܠ ܛܠܒܐ كتلة ܕܝܗ. ܫܘܐܠܐ ܐܚܪܢܐ ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ كتلة ܕܝܗ ܘܛܠܒ ܐܟܪܐ ܕܝܗ ܕܐܟܝ ܕܝܠܗ ܠܢ. ܕܐܬܚ ܡܚܠܚ ܠܗ. ܗܘܠ ܡܢ ܡܐ ܝܠܗ ܐܟܪܐ ܒܓܪܡ ܟܡܐ؟ ܡܐ ܝܠܗ ܐܟܪܐ، ܝܥܢܝ ܡܘ ܛܠܒܐ ܡܢܝ؟ ܡܐ ܝܠܗ ܐܟܪܐ V. ܗܘܠ ܡܢ ܐܢ كتلة ܕܚܕ ܗܘܦܐ ܝܠܗ ܟܡܐ؟ ܝܠܗ 77 ܓܪܡ. ܡܢ ܗܘܦܐ، ܐܝܢܝ ܗܘܦܐ ܝܠܗ؟ ܬܪܝܢܐ ܕܐܘܟܣܝܕ ܕܢܝܬܪܘܓܝܢ، ܕܝܠܗ ܚܫܠܬܐ ܕܝܗ NO2 ܘܬܚܘܬ ܫܪܛܐ STP. نفس ܬܚܡܢܬܐ طلاب، ܗܦܟܐ ܕܐܗܐ ܥܡܠܝܬܐ. ܚܙܐ ܐܝ ܥܡܠܝܬܐ ܗܘܐ ܠܝ ܐܟܪܐ ܗܘܐ ܛܠܒܐ ܓܪܡ، ܐܝ ܥܡܠܝܬܐ ܗܘܠܝ ܠܝ ܓܪܡ ܛܠܒܐ ܐܟܪܐ. ܝܥܢܝ لازم ܚܕ ܒܢܕ ܐܚܪܬܐ ܡܘ ܥܒܕܚ؟ ܡܫܢܚ ܡܢ ܕܗܝ ܓܘܬܐ ܗܦܟܐ. ܕܐܬܚ ܡܢܝ ܝܗܒܠܢ؟ ܗܘܠܝ ܠܢ كتلة ܕܚܕ ܗܘܦܐ، ܡܢ كتلة ܒܥܒܕܢ ܡܘܠ، ܡܨܥܝܘܬܐ ܕM capital، كتلة ܡܘܠܝܬܐ، ܚܪܬܐ ܡܢ ܡܘܠ ܒܥܒܕܢ ܠܬܪ، ܡܨܥܝܘܬܐ ܕܐܟܪܐ ܡܘܠܝܐ ܕܝܠܗ 22.4 ܠܬܪ. ܚܪܬܐ ܗܘ ܓܘ ܫܘܐܠܐ ܡܘܕܝ ܒܥܐ؟ ܒܛܠܒ، ممكن ܛܠܒ ܠܗ ܒܡܠܝ ܠܬܪ، ممكن ܛܠܒ ܠܗ ܒܣܢܬܝܡܬܪ ܡܩܦܣܐ. ܐܝܟ ܕܒܥܐ ܓܘ ܫܘܐܠܐ ܚܙܚ ܡܘ ܛܠܒ، ܡܨܚ ܡܦܠܛܚ ܠܗ. ܕܐܬܚ ܫܪܚ ܠܗ ܐܗܐ ܫܘܐܠܐ طلاب، ܗܘܠܝ ܠܝ 77 point ܟܡܐ؟ point 0 ܓܪܡ ܡܢ ܕܐܗܐ ܗܘܦܐ. ܩܕ ܥܒܕܢ ܡܘܠ، ܐܢܐ ܐܝܬܠܝ ܐܚܝܢܘܬܐ، ܐܝܬܠܝ كتلة ܘܒܥܝܐ ܡܘܠ، لازم ܦܠܚܢ ܠكتلة ܡܘܠܝܬܐ. لازم ܡܘ ܥܒܕܢ؟ ܡܦܠܚܢ ܠكتلة ܡܘܠܝܬܐ. ܟܡܐ ܐܝܬܠܝ؟ ܐܝܬܠܝ 77 ܦܠܚ كتلة ܡܘܠܝܬܐ طلاب، ܗܘ ܓܘ ܫܘܐܠܐ ܒܝܗܒܠ ܠܝ. ܟܛܘܦܣܐ، ܢܝܬܪܘܓܝܢ ܐܚܢܢ ܝܕܥܚ ܝܠܗ 14، ܐܘܟܣܝܓܝܢ ܩܡ ܕܝ ܐܡܪܢ ܝܠܗ ܟܡܐ؟ 16. ܟܡܐ ܐܘܟܣܝܓܝܢ ܐܝܬܠܝ؟ ܬܪܝ، ܬܪܝ ܒܘܬ 16 32. ܘܢܝܬܪܘܓܝܢ ܝܠܗ ܟܡܐ؟ 14، 32 ܘ14 ܦܝܫܐ ܟܡܐ؟ 46. ܡܨܚ كتلة مولية ܦܠܚܚ ܠܗ ܠ46، ܦܠܛܐ ܠܝ 1.67. ܒܬ ܐܬܢ ܦܠܛܚ ܠܗ. ܕܐܟܝ ܝܠܗ ܥܡܠܝܬܐ؟ ܡܘ ܒܥܝ ܡܢܢ؟ ܒܥܝ ܡܢܝܢܐ ܕܡܘܠܬ. n ܫܘܝ ܡܘ ܝܠܗ؟ كتلة m small ܥܠ كتلة مولية M capital. ܕܐܬܚ. m small ܟܡܐ ܝܠܗ؟ ܓܘ ܫܘܐܠܐ ܗܘܠܝ ܠܝ طلاب ܗܘܠܡܢܢ 77 ܓܪܡ ܡܢ ܗܘܦܐ ܬܪܝܢܐ ܕأكسيد ܢܝܬܪܘܓܝܢ ܐܝܬܠܝ. كتلة مولية ܕܝܗ ممكن ܝܠܐ ܠܢ ܚܕ ܒܚܕ ܒܓܢܗ، ممكن ܝܠܐ ܠܢ ܩܕ ܐܟ ܫܘܐܠܐ ܕܥܒܪܗ ܬܠܡܝܕ ܠܝ كتلة مولية ܠSO2 ܝܠܗ 64، ܡܨܐ ܐܡܪܢ كتلة مولية ܕNO2 ܝܠܗ ܟܡܐ؟ 46. ܒܬ ܐܬܢ ܦܠܚܚ ܠܗ ܠܟܡܐ؟ ܠ46 ܓܪܡ ܥܠ ܡܘܠ. ܩܕ ܓܪܡ ܐܙܠ ܓܪܡ ܦܝܫܐ ܝܠܗ ܒܣ ܚܕܝܘܬܐ ܕܡܘܠ ܕܝܠܗ ܐܘ ܕܡܢܝܢܐ ܕܡܘܠܬ. n ܘܕܡܘ؟ NO2 ܦܠܛ ܠܗ ܟܡܐ؟ ܦܠܛ ܠܗ ܐܡܪܢ 1.67. ܐܝ ܩܘܪܒܐܝܬ ܝܠܗ طلاب. ܟܡܐ ܦܠܛܐ؟ ܦܠܛܐ 1.67 ܡܘܠ ܡܢ NO2. طلاب ܐܘ ܠܐ ܒܥܐ ܡܘܠ ܕNO2، ܒܥܐ ܐܚܪܐ ܕNO2. ܐܢܐ ܩܕ ܡܘܠ ܐܘܢ ܐܚܪܐ ܐܝܬܠܝ ܚܕ ܐܣܪܐ، ܚܕ ܐܚܝܢܘܬܐ ܝܠܗ ܡܐ؟ ܐܚܪܐ ܡܘܠܝܐ. ܚܙܝ ܡܘܠ ܩܐ ܠܬܪ ܝܠܗ ܒܡܘ؟ ܡܨܥܝܬ ܐܚܪܐ ܡܘܠܝܐ ܟܡܐ ܝܠܗ؟ 22.4 ܠܬܪ. ܐܚܢܢ ܝܡܪܚ ܟܠ ܚܕ ܡܘܠ ܡܢ ܐܝܢܝ ܗܘܦܐ ܕܐܝܬܠܝ ܝܠܗ 22.4 ܠܬܪ. ܠܥܕ ܐܟܐ ܐܝܬܠܝ ܐܢܝ 1.67 ܡܘܠ ܡܢ ܗܘܦܐ ܬܪܝܢܐ ܕأكسيد ܕܢܝܬܪܘܓܝܢ. ܒܚܠܐ ܕܟܡܐ ܒܬ ܗܘܐ، ܟܡܐ ܒܬ ܗܘܐ ܐܚܪܐ ܕܝܗ؟ لازم ܥܒܕܚ ܠܗ ܒܘܬ 22.4 ܠܬܪ ܩܕ ܦܠܛ ܠܗ ܐܚܪܐ. ܡܐ ܐܝܬܠܝ ܐܢܝ؟ ܐܡܪܚ ܡܢܝܢܐ ܕܡܘܠ ܟܡܐ ܝܠܗ؟ ܨܝܦܪ ܦܘܝܢܬ ܐܘ ܚܕ ܦܚܠܬܐ ܐܝܬܠܝ ܐܢܝ 1.67 ܡܘܠ ܒܘܬ ܟܠ 22.4 ܠܬܪ ܝܠܗ مقابل ܕܚܕ ܡܘܠ ܡܢ ܗܘܦܐ ܕܐܝܬܠܝ ܐܢܝ. ܩܕ ܡܘܠ ܐܙܠ ܡܘܠ ܫܘܐ ܠܝ ܟܡܐ؟ ܫܘܝܐ ܠܝ 37.5 ܠܬܪ ܡܢ NO2. ܦܝܫܐ ܟܡܐ؟ 37.5 ܠܬܪ̈ܐ ܡܢ ܬܪܝܢܐ ܕأكسيد ܕܢܝܬܪܘܓܝܢ. ܐܗܐ ܟܐ ܫܘܐܠܐ ܒܬ ܐܬܐ ܠܢ، لازم ܗܕܟ ܫܪ ܝܠܗ ܪܒܐ ܣܢܝ، ܒܣ ܡܨܚ ܡܛܒܩܚ قوانين ܕܝܢ، ܦܪܡܚ ܡܘܕܝ قانون ܝܠܗ ܘܡܘܕܝ ܓܢܝܙܐ ܘܡܘܕܝ ܝܗܒܐ ܛܠܢ. ܒܬ ܐܬܚ طلاب ܣܗܡܐ 2.5 ܕܝܠܗ ܒܘܬ ܡܘ؟ ܒܘܬ ܡܨܚ ܩܪܚ ܠܗ ܒܘܬ ܡܘ؟ ܩܢܘܢܐ ܕܗܘܦܐ ܛܘܦܣܢܝܐ. ܫܩܝܠܚ بداية ܕܟܘܪܣ ܬܪܝܢܐ ܒܘܬ ܗܘܦܐ ܛܘܦܣܢܝܐ، ܐܡܪܢ ܗܘܦܐ ܛܘܦܣܢܝܐ ܡܘ ܝܠܗ؟ ܗܕܝܐ ܡܫܪܚ ܡܘ ܒܥܒܕܚ؟ ܡܚܠܚ ܐܘ ܫܪܚ ܫܘܐܠ̈ܐ ܛܘܦܣܢܝ̈ܐ ܣܝܪ ܒܡܢܝܘܬܐ ܒܘܬ ܗܘܦܐ ܛܘܦܣܢܝܐ. ܩܕܡ ܕܐܬܚ ܫܪܚ ܒܘܬ ܗܘܦܐ ܛܘܦܣܢܝܐ، ܡܨܚ ܡܕܟܪܚ ܠܢ ܚܕܟܡܐ ܡܢܕܝܢ̈ܐ. ܐܚܢܝ ܐܡܝܪܐ ܝܗܘܐ ܐܠܢ ܩܕ ܒܥܝܬ ܕܪܫܬ ܐܘ ܡܫܡܗܬ ܚܕ ܡܨܪܬܐ ܡܢ ܗܘܦܐ، لازم ܝܕܥܬ ܚܠܘܨܝܐ ܕܝܗ ܘܐܚܪܐ ܕܝܗ ܘܕܪܟܐ ܕܚܡܝܡܘܬܐ ܕܝܗ. ܩܕ ܡܨܢ ܒܐܣܟܡܐ ܒܘܫ ܬܩܝܢܐ، ܒܘܫ دقيق، ܡܫܡܗܢ ܚܕ ܡܨܪܬܐ ܕܗܘܦܐ، ܗܘܚ ܡܙܘܕ ܚܕ ܡܢܕܝ ܐܚܪܢܐ ܐܠ ܕܐܢܝ ܬܠܬܐ. ܐܡܪܢ ܝܠܗ ܚܠܘܨܝܐ، ܐܚܪܐ، ܕܪܟܐ ܕܚܡܝܡܘܬܐ، ܘܡܐ ܡܢ ܐܚܪܢܐ ܝܘܚ ܡܙܘܕܐ؟ ܡܢܝܢܐ ܕܡܘܠܬ. ܝܥܢܝ ܡܢܝܢܐ ܐܪܒܥܐ، ܦܝܫܠܗ ܐܪܒܥܐ، ܐܚܪܐ ܘܚܠܘܨܝܐ ܘܕܪܟܐ ܕܚܡܝܡܘܬܐ، ܘܗܪ ܗܕܟ ܙܝܕ ܠܗ ܥܠ ܕܝ ܥܠ ܡܘ؟ ܡܢܝܢܐ ܕܡܘܠܬ. ܩܕ ܒܥܝܢ ܡܫܡܗܢ، ܡܐܟܫܢ ܚܕ ܡܨܪܬܐ ܡܢ ܗܘܦܐ، ܡܘܕܝ ܗܘܦܐ ܕܗܘܐ، لازم ܝܕܥܢ ܐܪܒܥܐ ܡܢܕܝ ܒܘܬ ܕܝܗ. ܝܠܗ ܡܢܝܢܐ ܕܡܘܠ، ܐܚܪܐ، ܚܠܘܨܝܐ ܘܕܪܟܐ ܕܚܡܝܡܘܬܐ. ܐܝܢܝ ܦܝܫܠܗ ܐܣܝܪ ܠܗ ܐܢܐ ܐܪܒܥܐ ܡܘܚܕܕܐ؟ ܩܢܘܢܐ ܕܗܘܦܐ ܛܘܦܣܢܝܐ. ܩܢܘܢܐ ܕܗܘܦܐ ܛܘܦܣܢܝܐ ܡܐ ܝܕܥܬ ܕܡܐ ܝܠܗ؟ ܘܠܡܢܐ ܝܠܗ ܩܢܘܢܐ ܐܣܪ ܒܝܢ ܐܚܪܐ ܘܚܠܘܨܝܐ ܘܕܪܟܐ ܕܚܡܝܡܘܬܐ ܘܟܡܝܘܬܐ ܕܗܘܠܐ ܒܡܘܠ. ܟܡܝܘܬܐ ܕܗܘܠܐ ܐܘ ܟܡܝܘܬܐ ܕܗܘܦܐ ܒܡܘܠ. ܡܘ ܝܠܗ ܩܢܘܢܐ ܕܗܘܦܐ ܛܘܦܣܢܝܐ طلاب؟ ܝܠܗ PV ܫܘܝ nRT. P ܝܥܢܝ ܫܩܝܠܐ ܩܡ ܕܝܗ ܙܐ ܚܠܘܨܝܐ، V ܐܚܪܐ، n ܝܠܗ ܡܢܝܢܐ ܕܡܘܠܬ، ܗܪ ܗܕܟ R ܝܠܗ ܣܬܝܬܘܬܐ ܕܗܘܦܐ ܛܘܦܣܢܝܐ، ܘT ܐܚܢܢ ܝܕܥܚ ܝܠܗ ܕܪܟܐ ܕܚܡܝܡܘܬܐ ܘܚܕܝܘܬܐ ܕܝܗ ܘܠܐ ܕܗܘܐ ܒܟܠܒܢ. ܐܘܐ ܩܢܘܢܐ ܕܗܘܦܐ ܛܘܦܣܢܝܐ ܡܐܝܟܐ ܝܠܗ ܐܬܝܐ، ܕܐܟܝ ܝܠܗ ܐܬܝܐ؟ ܒܥܝܐ ܡܨܚ ܣܪ ܐܦܚ ܠܗ ܒܟܪܝܘܬܐ. ܗܘ ܐܬܝܐ ܝܠܗ ܡܢ ܩܢܘܢܐ ܕܒܘܝܠ ܘܩܢܘܢܐ ܕCharles، ܘܗܪ ܗܕܟ ܩܢܘܢܐ ܕAvogadro. ܐܚܢܢ ܝܕܥܚ ܩܢܘܢܐ ܕܣܪܥܒܬܐ ܕܝܗ ܕܐܟܝ ܝܠܗ، ܩܢܘܢܐ ܕܒܘܝܠ ܡܐ ܐܣܪ، ܐܡܪܝ ܐܣܪ ܐܟܪܐ ܗܦܟܐ ܐܝܬ ܥܡ ܚܠܘܨܝܐ. ܓܒ ܣܬܬܐ ܕܡܘ؟ ܓܒ ܣܬܬܐ ܕܕܪܟܐ ܕܚܡܝܡܘܬܐ. ܐܝܡܢ ܐܬܚ ܩܢܘܢܐ ܬܪܝ، ܕܝܠܗ ܕܝܢܝ ܩܢܘܢܐ ܕCharles، ܐܣܪ ܐܟܪܐ ܒܝܢ ܡܘ؟ ܒܝܢ ܐܟܪܐ ܘܡܘ؟ ܚܠܘܨܝܐ. ܒܝܢ ܡܘ؟ ܒܝܢ ܐܟܪܐ، ܗܪ ܗܕܟ ܕܪܟܐ ܕܚܡܝܡܘܬܐ، ܦܚܠܬܐ، ܐܟܪܐ، ܦܚܡܐ، ܬܡܐ ܐܝܬ ܥܡ ܕܪܟܐ ܕܚܡܝܡܘܬܐ. ܐܢ ܬܟܪܚ Charles ܐܣܪ ܐܣܪܐ ܒܝܢ ܐܟܪܐ ܘܕܪܟܐ ܕܚܡܝܡܘܬܐ، ܓܒ ܣܬܬܐ ܕܚܠܘܨܝܐ. ܘܚܪܬܐ ܐܬܐ ܗܘܐ ܠܢ ܩܢܘܢܐ ܕAvogadro ܕܐܣܪ ܒܝܢ ܡܢܝܢܐ ܕܡܘܠܬ، ܘܗܪ ܗܕܟ ܐܟܪܐ ܕܝܠܗ ܐܚܝܢܘܬܐ ܬܡܝܬܐ، ܟܡܐ ܙܝܕ ܐܟܪܐ، ܡܥܢܝܐ ܕܝܗ ܙܝܕܐ ܝܢܐ ܡܢܝܢܐ ܕܡܘܠܬ ܐܘ ܡܢܝܢܐ ܕܕܟܬܬܐ ܕܝܗ. ܡܨܚ ܥܒܪܚ ܠܗ ܒܘܡܘ؟ ܒܩܢܘܢܐ ܕܒܐܬܝܐ، V ܫܘܝ N. ܐܢܐ ܬܠܬܐ ܩܢܘܢ̈ܐ طلاب ܡܨܚ ܡܦܠܚܚ ܠܗ ܐܢܐ ܬܪܝ ܩܢܘܢ̈ܐ ܓܘ ܩܢܘܢܐ ܕܚܕ، ܩܕ ܡܨܚ ܡܛܚ ܥܠ ܡܘ؟ ܩܢܘܢܐ ܕܗܘ ܦܛܘܣܢܝܐ. ܡܨܚ V ܕܝܢ ܦܚܡܐ ܥܡ ܟܡܐ؟ ܥܡ 1 ܥܠ P ܒܘܬ T ܒܘܬ N. دائما ܓܘ ܐܢܐ ܐܟܝ ܐܣܘܪ̈ܐ ܐܣܝܪ̈ܐ ܒܡܢܝܘܬܐ، ܐܝܡܢ ܫܩܠܚ ܚܕ ܦܚܡܬܐ ܘܠܬ ܡܬܚ ܫܘܝ ܘܚܕ ܣܬܝܬܐ. ܐܝܡܢ ܫܩܠܚ ܠܐܗܐ ܦܚܡܬܐ V ܕܝܢ ܫܘܝ R، ܠܐ ܝܠܗ، ܒܘܬ T ܒܘܬ 1 ܥܠ P ܒܘܬ T ܒܘܬ N. R ܒܘܬ 1 ܒܘܬ T ܒܘܬ N ܥܠ ܦܝܫܐ P. V ܕܝܢ ܫܘܝ ܡܐ؟ ܦܝܫܐ R N T ܥܠ ܡܘ؟ ܥܠ P. ܥܒܕܚ ܠܗ ܒܘܬ ܐܘܚܕܕܐ، ܡܐ ܦܝܫ ܠܢ؟ ܬܪܨ ܠܢ P V ܫܘܝ N R T. ܐܘܐ ܩܢܘܢܐ ܡܨܚ ܐܢ ܦܠܛܚ ܠܗ ܦܝܫ ܩܪܝܐ ܒܩܢܘܢܐ ܕܗܘܦܐ ܛܘܦܣܢܝܐ. ܩܢܘܢܐ ܕܡܘ؟ ܩܢܘܢܐ ܕܗܘܦܐ ܛܘܦܣܢܝܐ. ܡܢ ܡܘ ܦܝܫ ܠܗ ܡܣܘܪܥܦܐ؟ ܡܢ ܩܢܘܢܐ ܕܒܘܝܠ، ܩܢܘܢܐ ܕCharles ܐܘ Charles، ܘܗܪ ܗܕܟ ܩܢܘܢܐ ܕAvogadro. ܡܨܐ ܠܢ ܡܛܐ ܠܢ ܥܠ ܩܢܘܢܐ ܓܘܢܝܐ ܠܗܘܦܐ ܛܘܦܣܢܝܐ ܝܠܗ P V ܫܘܝ N R T. طلاب، ܐܟܐ ܚܕܟܡܐ ܡܥܝܪܢܘܬܐ ܐܝܬܠܢ. P ܕܐܟܝ ܕܐܡܝܪܝ ܐܠܘܟܘܢ ܝܠܗ ܚܠܘܨܝܐ ܘܘܠܐ ܕܗܘܐ ܚܕܝܘܬܐ ܕܝܗ ATM، ܒܣ ممكن ܠܐ ܝܠܝ ܠܝ ܒATM، ܝܠܝ ܒܚܕܐ ܚܕܝܘܬܐ ܐܚܪܬܐ، ܐܝܟ kilopascal، pascal، millimeter زئبق، ܗܪ ܗܕܟ torr. ܗܪ ܗܕܟ V ܐܝܬܠܢ ممكن ܝܠܝ ܒmilliliter، centimeter ܡܩܦܣܐ، ܒܣ لازم ܗܘܐ لتر، ܕܝܒ ܐܡܢܚ ܩܡܘܢ ܡܠܚ ܘܐܢܐ ܚܕܝܘܬܐ. ܗܪ ܗܕܟ N ܠܐ ܘܠܐ ܕܗܘܐ ܒmole، ممكن ܝܠܝ ܠܝ ܒkilogram، milligram، gram، لازم ܫܚܠܦܢ ܠmole. ܗܪ ܗܕܟ ܐܝܬܠܢ T، ܕܪܟܐ ܕܚܡܝܡܘܬܐ دائما ܐܝܬܠܗ ܝܠܗ ܓܘ كيمياء ܝܢ ܣܠܝܙܝܬܐ ܝܢ Kelvin. ܐܢ ܗܘܐ ܣܠܝܙܝܬܐ ܡܨܢ ܐܢ ܒKelvin ܒܡܨܥܝܘܬܐ ܕKelvin ܫܘܝ 273، ܝܬܝܪ ܡܘ؟ ܝܬܝܪ ܣܠܝܙܝܐ. ܒܬ ܐܬܚ R ܕܝܢ ܡܘ ܝܠܗ طلاب؟ R ܝ ܦܝܫܐ ܩܪܝܬܐ R، ܐܚܟܝ ܠܐ ܫܩܝܠܐ، ܡܨܢ ܫܪܢ ܐܠܢ ܐܘ ܚܕܟܝ ܫܪܢ ܐܠܢ R ܝܠܗ ܣܬܝܬܘܬܐ ܕܣܘܪܗܒܐ، ܐܘ ܡܨܚ ܩܪܚ ܠܗ ܦܚܠܬܐ ܝܠܗ ܣܬܝܬܐ ܕܡܘ؟ ܩܢܘܢܐ ܕܗܘܦܐ ܛܘܦܣܢܝܐ. ܝܠܗ ܡܘ؟ ܝܠܗ ܣܬܝܬܐ ܩܢܘܢܐ ܕܗܘܦܐ ܛܘܦܣܢܝܐ. طلاب، ܐܝ R ܐܝܬܠܗ ܟܡܝܘܬܐ ܣܬܝܬܐ، لازم ܐܢܐ ܕܪܟܢܗ. ܒܣ بشرط، ܐܡܝܪܝ ܐܠܘܟܘܢ، ܩܕ ܐܝ R ܫܘܝܐ 0.0821، ܐܘ ܡܨܢ ܐܢ ܒܘܫ ܦܫܝܛܐ ܡܢ ܚܕܝܘܬܐ ܕܝܗ ܩܕ ܒܘܫ ܦܪܡܚ ܠܗ. 0.0821 لتر ATM mole ܒܘܬ Kelvin. طلاب، ܐܟܐ لازم ܗܘܚ ܗܫܝܪ. ܣܒܒ ܓܘ ܩܢܘܢܐ ܕܝܢ، ܓܘ ܫܘܐܠܐ ܕܝܢ ܠܐ ܐܡܪܝ R ܝܠܗ ܗܕܟܐ. لازم ܐܢܐ ܐܝܬܢ R ܣܬܝܬܐ ܕܗܘܦܐ ܛܘܦܣܢܝܐ، لازم ܐܝܬܢ ܟܡܐ ܗܘܝܐ ܩܕ ܡܨܢ ܡܛܢ ܦܠܛܐ ܕܝܝ. ܐܢ ܒܥܝܢ ܝܕܥܢ R ܕܝܝ ܟܡܐ ܝܠܗ ܓܘ ܫܘܐܠܐ، ܐܢܐ ܡܦܠܚܢ ܐܗܐ ܡܢܝܢܐ. ܡܢܝܢܐ ܕܝܝ ܟܡܐ ܝܠܗ؟ 0. ܣܝܦܪ 821، ܒܣ ܒܫܪܛ ܐܢܐ ܐܗܐ ܟܡܝܘܬܐ ܡܦܠܚܢܗ ܐܝܡܢ، ܚܙܘܢ ܠܐܟܐ ܡܬܒܘܢ ܒܠܐ، ܐܝܡܢ ܐܟܪܐ ܕܝܝ، ܐܘ ܐܟܪܐ ܕܐܝܬ ܠܝ ܗܘܐ ܒܠܝܬܪ، ܘܐܝܡܢ ܚܠܘܨܝܐ ܗܘܐ ܒATM، ܘܐܝܡܢ ܡܢܝܢܐ ܕܡܘܠܬܐ ܗܘܝ ܒܡܘܠ، ܟܡܝܘܬܐ ܕܗܘܠ ܗܘܦܐ ܒܡܘܠ، ܗܪ ܗܕܟ ܐܝܡܢ ܕܪܓܐ ܕܚܡܝܡܘܬܐ ܗܘܐ ܒܟܠܒܢ. ܐܢ ܠܐ ܗܘܝ ܐܢܐ ܐܪܒܥܐ ܚܕܝܘܬ̈ܐ، ܕܚܠܘܨܝܐ ܒATM، ܐܟܪܐ ܒܠܝܬܪ، ܘܟܡܝܘܬܐ ܕܗܘܦܐ ܒܡܘܠ، ܘܗܪ ܗܕܟ ܕܪܓܐ ܕܚܡܝܡܘܬܐ ܒܟܠܒܢ، ܐܢ ܠܐ ܗܘܝ ܐܢܐ ܐܪܒܥܐ ܚܕܝܘܬ̈ܐ، ܠܐ ܡܨܢ ܡܦܠܚܢ ܐܗܐ ܡܢܝܢܐ. ܐܝܬܠܢ ܓܘ ܣܘܪܓܕܐ ܕܝܢ طلاب، ܐܢ ܡܬܚ ܒܠܐ، ܐܝܬܠܢ ܓܘ ܣܘܪܓܕܐ ܕܝܢ ܦܐܬܐ ܕܟܡܐ ܝܠܗ، ܦܐܬܐ 137، ܗܘܠ ܡܠܢ ܣܘܪܓܕܐ ܠܚܫܒܢܬܐ ܕܣܬܝܬܘܬܐ، ܕܣܬܬܐ ܕܗܘܦܐ ܛܘܦܣܢܝܐ، ܘܝܠܗ ܗܕܟܐ. ܐܚܢܢ ܘܠܐ ܐܠܢ ܕܝܠܦܚ ܐܝܢܝ، ܝܠܦܚ ܒܣ ܐܚܟܝ ܐܝܐ، ܐܢܐ ܐܚܪ̈ܢܐ ܠܐ ܝܠܦܚ ܠܗܝ. ܒܣ ܩܕ ܝܕܥܢ ܘܡܦܠܚܢ ܐܗܐ R، ܐܗܐ ܣܬܝܬܐ، لازم ܗܘܐ ܠܝ ܐܢܐ ܚܕܝܘܬ̈ܐ ܩܐ ܚܠܘܨܝܐ ATM. ܐܢ ܠܐ ܗܘܐ ATM، لازم ܫܚܠܦܢ ܠATM. ܘܐܢܐ ܫܩܝܠܢ ܕܐܟܝ، ܐܢ ܗܘܐ ܬܘܪ، ܡܝܠܝܡܬܪ ܙܝܒܩ، ܟܝܠܘ ܦܣܟܠ، ܦܣܟܠ، ܡܫܚܠܦܢ، ܥܒܕܢ ܡܘ، ܥܒܕܢ ATM. ܗܪ ܗܕܟ ܐܢ ܐܟܪܐ ܘܠܐ لازم ܗܘܐ ܒܠܝܬܪ، ܐܢ ܗܘܐ ܒܡܝܠܝܠܝܬܪ ܐܘ ܣܢܬܝܡܬܪ ܡܩܦܣܐ، ܡܨܢ ܥܒܕܢ ܡܘ، ܠܝܬܪ، ܘܐܢ ܗܘܐ ܒܡܘܠ، ܘܗܪ ܗܕܟ T ܗܘܐ ܒܟܠܒܢ، ܩܕ ܡܨܢ ܡܦܠܚܢ ܐܗܐ ܡܢܝܢܐ ܩܐ R. ܐܗܐ ܡܢܝܢܐ ܩܐ R لازم ܝܠܦܚ ܠܗ. ܕܐܬܚ طلاب ܠܐܟܐ دائما، ܐܢ ܐܬܢ ܡܬܢ ܒܠܐ، R ܝܠܗ ܣܬܬܐ ܐܝܬܠܢ. ܝܢ ܒܝܗܒ ܠܝ P ܘV ܘN ܛܠܒ T، ܝܢ ܒܝܗܒ ܠܝ P ܘV ܘT ܛܠܒ N، ܘܝܢ ܝܗܒ ܠܝ T ܘN ܘV ܛܠܒ P. ܝܥܢܝ ܡܨܚ ܩܪܚ ܠܗ ܬܠܬܐ ܒܗܝ ܗܝܒܝ، ܐܚܟܝ ܚܕ ܒܬ ܗܘܐ ܓܢܝܙܐ. ܦܪܡܢ ܓܘ ܕܐܗܐ ܫܘܐܠܐ ܡܕܐ ܡܦܠܚܢ ܝܠܗ ܩܢܘܢ ܕܗܘܦܐ ܛܘܦܣܢܝܐ، لازم ܗܢ ܗܫܝܪ، ܣܒܒ ܐܝܬܠܢ ܐܢܐ ܪܒܐ ܩܢܘܢ̈ܐ ܕܗܘܦܐ ܫܩܠܢ، لازم ܦܪܫܢ ܒܝܢܝܗܝ، ܦܪܡܢ ܚܙܚ ܡܘ ܛܠܒܐ ܫܘܐܠܐ ܕܝܝ، ܦܪܡܬܐ ܕܫܘܐܠܐ ܪܒܐ مهم ܝܠܗ ܩܕ ܦܪܡܢ ܫܘܐܠܐ ܕܝܝ، ܩܕ ܡܨܢ ܫܪܢ. ܕܐܬܚ ܡܚܠܚ ܠܢ ܚܕܟܡܐ ܫܘܐܠ̈ܐ ܛܘܦܣܢܝ̈ܐ ܐܘ ܐܢ ܐܝܬܠܢ ܕܘܪܫܐ ܫܘܪܪܝܐ ܠܩܢܘܢܐ ܕܗܘܦܐ ܛܘܦܣܢܝܐ. ܩܢܘܢܐ ܕܗܘܦܐ ܛܘܦܣܢܝܐ ܐܡܪܢ ܝܠܗ ܡܐ PV ܫܘܐ nRT. ܡܘܕܝ ܗܘܐ ܠܢ، ܐܚܢܢ ܡܨܚ ܡܨܥܝܘܬܐ ܕ10 ܡܢܝܘܬܢܝ̈ܐ ܦܠܚܚ ܠܗܝ، ܥܦܦܚ ܠܗܝ، ܕܦܠܛܚ ܡܢܕܝ ܕܒܥܝܚ. ܕܐܬܚ ܚܙܚ ܫܘܐܠܐ ܛܘܦܣܢܝܐ 3/5، ܦܐܬܐ 138، ܡܘܠ ܡܪ ܠܢ، ܡܘܠ ܓܢܝܙܐ، ܡܘ ܝܠܗ ܗܝܒܝ. ܗܘܠ ܡܪ ܠܢ، ܡܐ ܝܠܗ ܚܠܘܨܝܐ ܡܫܝܚܐ ܒATM؟ واضح ܝܠܗ ܫܘܐܠܐ ܕܝܢ، ܗܘܠ ܛܠܒܐ ܡܢܝ ܚܠܘܨܝܐ. ܝܥܢܝ ܡܘ؟ ܘܠܐ ܕܗܘܐ ܒATM. ܚܙܝ ܠܐܟܐ ܗܫܝܪ ܗܘܚ. ܡܘ ܛܠܒ ܠܗ؟ ܛܠܒ ܠܗ ܒATM. ممكن ܠܐ ܛܠܒ ܠܗ ܒATM. ܛܠܒ ܠܗ ܒܚܕܐ ܚܕܝܘܬܐ ܐܚܪܬܐ ܡܢ ܚܠܘܨܝܐ. ܐܝ ܝܠܗ ܦܫܝܛܬܐ ܣܢܝ ܡܨܢ ܫܪܢ ܐܢ ܝܠܦܢ ܐܢ ܐܚܝܢܘܬܐ ܒܝܢ ܚܕܝܘܬܐ ܕܚܠܘܨܝܐ. ܗܘܠ ܡܪ ܠܢ ܥܒܕ ܠܗ ܡܣܛܪܬܐ ܟܘܝܠܐ. ܝܥܢܝ ܟܡܝܘܬܐ ܕܡܢܝܢܐ ܕܡܘܠܬܐ N ܕܝܗ ܝܠܗ ܟܡܐ؟ 0.500 ܡܘܠ. ܡܢ ܗܘܦܐ ܕܢܝܬܪܘܓܝܢ ܓܘ ܡܐܢܐ ܐܟܪ ܕܝܗ ܝܠܗ 10 ܠܝܬܪ. ܓܘ ܚܕ ܡܐܢܐ، ܐܟܪ ܕܗܘ ܚܕ ܡܐܢܐ ܝܠܗ ܟܡܐ؟ 10 ܠܝܬܪ. ܐܚܢܢ ܡܨܚ ܐܡܪܚ ܠܗ ܗܕܟܐ، ܐܟܪ ܕܗܘ ܡܐܢܐ ܝܠܗ 10 ܠܝܬܪ. ܐܝܬ ܓܘ ܕܝܗ ܟܡܐ؟ 0.500 ܡܘܠ ܡܢ ܗܘܦܐ ܕܢܝܬܪܘܓܝܢ. ܓܒ ܕܪܓܐ ܕܚܡܝܡܘܬܐ ܝܠܗ ܟܡܐ؟ طلاب، 298 ܟܠܒܢ. ܚܙܝ ܪܒܐ ܣܢܝܐ ܝܠܗ، ܠܐ ܝܠܗ ܠܢ ܟܠܒܢ، ممكن ܝܠܗ ܠܢ ܒܣܠܝܙܝܐ. ܡܚܠܛ ܠܢ. ܒܣ ܩܕ مباشرة ܡܦܠܚܚ ܠܗ. ܠܐ، لازم ܗܘܐ ܗܫܝܪ. لازم ܗܘܐ ܚܕܝܘܬܐ ܕܕܪܓܐ ܕܚܡܝܡܘܬܐ ܒܟܠܒܢ، ܐܟܪܐ ܒܠܝܬܪ، ܚܠܘܨܝܐ ܒATM، ܘܟܡܝܘܬܐ ܕܗܘܦܐ لازم ܗܘܐ ܒܡܘܠ. ܐܟܐ ܗܘܠ ܠܢ ܡܘܠ ܝܠܗ، ܘܗܘܠ ܛܠܝܒܐ ATM، ܗܘܠ ܠܢ ܐܟܪܐ ܒܠܝܬܪ، ܗܪ ܗܕܟ ܗܘܠ ܠܢ ܕܪܓܐ ܕܚܡܝܡܘܬܐ ܒܟܠܒܢ. ܐܢܐ ܣܢܝ ܡܨܢ ܦܠܛܢ ܐܢܝ ܚܠܘܨܝܐ ܡܨܥܝܘܬܐ ܕܩܢܘܢܐ ܕܗܘܦܐ ܛܘܦܣܢܝܐ. طلاب، ܕܐܬܢ ܩܕ ܐܬܚ ܫܪܚ ܠܗ، ܡܘ ܛܠܒܐ ܡܢܢ؟ ܛܠܒܐ ܚܠܘܨܝܐ، ܝܥܢܝ P، ܐܘ ܡܨܚ ܩܪܚ ܠܗ V ܐܝܬܠܢ، N ܐܝܬܠܢ، T ܐܝܬܠܢ، ܘR ܝܠܗ ܣܬܬܐ، ܡܨܥܝܘܬܐ ܕܐܢܝ ܡܨܢ ܦܠܛܢ P. ܐܝܢܝ ܩܢܘܢܐ ܡܦܠܚܚ؟ ܩܢܘܢܐ ܕܗܘܦܐ ܛܘܦܣܢܝܐ. ܩܢܘܢܐ ܕܗܘܦܐ ܛܘܦܣܢܝܐ ܡܐ ܝܠܗ؟ PV ܫܘܐ nRT. ܡܘ ܠܓܢܝܙܐ طلاب؟ ܡܘ ܠܓܢܝܙܐ؟ ܚܠܘܨܝܐ. ܐܢܐ ܚܠܘܨܝܐ ܡܬܢ ܠܗ ܠܚܕ ܓܘܬܐ ܒܓܢ ܕܝܗ ܫܘܐ. ܡܢܕܝ ܕܐܝܬ ܚܠܘܨܝܐ ܒܨܠܝ ܬܚܘܬ ܬܒܪܐ، ܡܢܕܝ ܐܚܪܢܐ ܒܐܣܩ ܥܠ nRT. ܕܐܬܚ ܐܡܪܚ ܠܢ ܠܐܟܐ ܡܕܟܪܚ ܠܢ R ܝܠܗ ܟܡܐ؟ 0.0821. ܩܡܘ ܝܠܗ ܐܗܐ ܩܐ R؟ لازم ܗܢܐ ܗܫܝܪ. ܣܒܒ ܝܠܗ ܚܠܘܨܝܐ ܒATM ܛܠܒܐ، ܘܐܟܪܐ ܒܠܝܬܪ ܝܠܗ، ܘܟܡܝܘܬܐ ܗܘܦܐ ܝܠܗ ܒܡܘܠ، ܘܗܪ ܗܕܟ ܕܪܓܐ ܕܚܡܝܡܘܬܐ ܝܠܗ ܒܡܘ؟ ܝܠܗ ܒܟܠܦܢ. ܡܢ ܗܕܟ ܐܗܐ R ܡܦܠܚ ܠܢ. ܕܐܬܚ ܡܛܒܩܚ ܠܗ ܓܘ ܩܢܘܢܐ ܕܝܝ طلاب، ܐܝܬܠܢ R N ܟܡܐ ܝܠܗ ܡܢܢ؟ 0 point ܟܡܐ ܐܝܬܠܝ؟ 500 ܡܘܠ. ܒܘܬ R ܝܠܗ ܣܬܬܐ، ܝܠܗ 0.0821 ܠܝܬܪ ATM ܪܝܫ ܡܘܠ ܟܠܦܢ. ܒܘܬ ܟܠܗ T، T ܕܝܢ ܟܡܐ ܝܠܗ؟ ܝܠܗ ܒܟܠܦܢ، 298 ܟܠܦܢ ܦܠܓ. ܐܟܪܐ ܟܡܐ ܝܠܗ؟ ܝܠܗ 10 ܠܝܬܪ. طلاب، ܐܝܡܢ ܐܬܢ ܡܬܢ ܒܠܐ، ܓܕ ܡܢ ܚܕܝܘܬܐ ܐܟܪܐ ܒܬ ܐܙܡ ܐܟܪܐ، ܟܠܦܢ ܒܐܙܡ ܟܠܦܢ، ܡܘܠ ܒܐܙܡ ܡܘܠ. ܡܘ ܚܕܝܘܬܐ ܦܝܫܐ ܠܝ؟ ATM ܕܐܟܝ ܕܛܠܝܒ ܠܗ ܡܢܝ ܓܘ ܫܘܐܠܐ. ܚܕܝܘܬܐ ܕATM. ܚܕܝܘܬܐ ܕATM ܦܠܛܐ ܠܢ ܟܡܐ؟ ܐܝܡܢ ܥܒܕܚ ܠܗ ܥܘܦܦܐ، 0.500 ܒܘܬ 0.0821 ܒܘܬ 298 ܦܠܓ 10، ܦܠܛܐ ܠܝ ܚܕܝܘܬܐ ܕATM ܒܟܘܝܠܐ ܕܟܡܐ؟ ܚܕܝܘܬܐ ܕATM ܦܠܛܐ ܠܝ ܒܟܘܝܠܐ ܕ1.22 ATM. ܦܠܛܐ ܠܝ ܟܡܐ؟ ܚܠܘܨܝܐ ܫܘܐ 1.22 ATM. طلاب، ܐܟܐ لازم ܗܘܚ ܗܫܝܪ ܚܕܟܐ. ممكن ܐܝ ܚܕܝܘܬܐ ܠܐ ܛܠܒ ܠܗ ܒATM، ܛܠܒ ܠܗ ܠܝ ܒܚܕ ܚܕܝܘܬܐ ܐܚܪܬܐ، ܕܐܟܝ ܕܐܝܬܠܢ ܕܚܠܘܨܝܐ ܕܝܠܗ ܡܠܝ ܡܬܪ زئبق، ܐܘ ܡܨܚ ܩܪܚ ܠܗ ܛܘܢ، ܐܘ ܡܨܚ ܩܪܚ ܠܗ ܦܣܟܠ، ܐܘ ܡܨܚ ܩܪܚ ܠܗ ܟܝܠܘ ܦܣܟܠ. ܐܢܐ ܐܕ ܫܘܐܠܐ ܡܨܚ ܐܝܬܠܢ ܫܩܝܠܐ ܚܕ ܐܣܪܐ ܒܝܢ ATM ܘܡܠܝ ܡܬܪ زئبق ܕܝܠܗ 1460، ܘܗܪ ܗܕܟ ܒܝܢ ܬܘܪܓܝ ܘܒܝܢ ܦܣܟܠ ܘATM، ܗܪ ܗܕܟ ܟܝܠܘ ܦܣܟܠ ܘATM. ܒܚܝܠܐ ܕܐܠܗܐ ܕܪܫܐ ܕܐܬܐ ܡܫܪܚ ܡܚܠܚ ܛܘܦܣ̈ܐ ܐܚܪ̈ܢܐ ܥܠ ܩܢܘܢܐ ܕܗܘܦܐ ܛܘܦܣܢܝܐ، ܘܦܘܫܘܢ ܒܫܠܡܐ.